ญาณดีเพียงเพชรดลแมงลาศีตอนนั้นเนี่ยในอริยะเนาะสุจิสีกาลามะเตยจิสุมารอมุเกเตเตยารอเมตตุโก Oja naja jinyo jaya mamu do. Yaro me go home in bido mugete piyashi. Piyashi ye. Uno bama kuno li se bido oda no tati. Wamiya jama piyama. Ayo dika. Sambuddha sandhi ma logita dhamma sondha tidalo. Sambuddha sandhi ma logita dhamma sondha tidalo. Dhammo didi dhammo vidho tanko lokana tivito. Dharma sondha tidalo shatongli thong yam yam sabwadura gondiya tivito. Yāṁ jīpṣeṁ ījī chāmi svāthātā Tāṅgā lūkana divītā Tāṅgā dā bāṅdi hūtā jatāyā sa vāyā śāyā ātīdī bhuvāvītātā Tāṅ būtā sāni mā pāyādi hūtā tētākū sācā sākāvā nārāyā tālē chūyā sāṅkvē jītī Tāṅbū bītā amāṅ dhākādūī āśvālē dhākādūī amāṅ Suyo mai me awisa dihuta maungkajiko. Pandudadam pandudadu deya dedana nyaya wapshin. Kaungzwa tonta aliyya aungpeto dombuke palibi. Dambaga wanda amaungpekwe alingu songdombuke palo miya swapaya a. Miya maga amaungpekwe alingu songdo cha gongdo. Taro dami do payarwe do toti. Namo kaya wasi mano shinaya Esali nyojo leso moga Shikho unyo japa doti nyaswa peya peya Dukhita hota dukha musita Alo kuja malu si shantara kuro onde yang dupsen. Wibyo neja wazi do. Eta po bi shantara ta thai. Shantara lo thai nai ma. Kula wanto, kula saro, kula wanto nure kito. Adana doka bado bi papa kama nakara ye. Mendo muda itu. Ula wanta amyoko sangchau de lusut. Amyoko sangchau de tu amyoro i. Asu malu laina jentong de. Kula wanda pilih jana kula sara. Amyudi sangsaute. Ajin tila. Sarana duku sangsaute. Kula wanda nure kita. Papa dada. Tada tila tuda zaga binya hidi oda pasu. Tura gondo ye osa jirina panna bago. Jentong pshet. Atho pshet. Laina atho pshet. Chukaito pokuriya. Adana dukha padopi. Mimiga. Logaran deyari ne. Velaupen duya binyato. Papa kama nakare. Ma kamu akut. Pedo kama ma bilupo. Ini ama kula wanda amyo ini poin doga payah amyo
မြတ်စွာဘုရားရှင်ရဲ့အဆုံးအမကိုလိုက်နာကျင့်သုံးနေတဲ့ပုဂ္ဂိုလ်တွေဘုရားရဲ့အမျိုးတွေသူကိုကုလဝန္တာလို့ဆိုပြီးတော့ကုလစာရသူဘုရားစာရှိသောအရိယသူတော်ကောင်းတို့ကိုသီလသမာဓိပညာသိက္ခာပုမကျိုးမပေါက်မပြောက်မချအောင်စောင့်ရှောက်ပဲဘုရားစာရှိသောအရိယသူတော်ကောင်းတို့ဒီသိက္ခာသီလသိက္ခာပုတွေမကျိုးမပေါက်မပြောက်မချအောင်စောင့်ရှောက်သလိုဘုရားရဲ့အဘယ်သာတာဝကဘုရားရှင်ကိုအတုလိုက်ပြီးတော့ဘုရားရှင်နဲ့တကဝယဟန္တာပုဂ္ဂိုလ်တွေကိုအတုလိုက်ရတဲ့သက္ကရာဂံပုဂ္ဂိုလ်တွေကိုအတုလိုက်ရတဲ့အနာဂံပုဂ္ဂိုလ်တွေကိုအတုလိုက်ရတဲ့သောတာပန်ပုဂ္ဂိုလ်တွေကိုအတုလိုက်ရအရိယာသူတော်ကောင်းဒီတို့အတုလိုက်အတုလိုက်ပြီးတော့ကျင့်တယ်ပေါ့သူလိုက်ပြီးတော့ကျင့်သုံးတယ်သူကျင့်သုံးနေတဲ့ပုဂ္ဂိုလ်မိမိရဲ့ကျင့်စဉ်ဒီဘုရားရှင်ရဲ့ဤတိုင်းကျင့်သုံးတဲ့အတွက်တာကြောင့်ဘာကိုကျင့်တယ်လဲလို့မေးတော့သီလသမာဓိပညာဆိုတဲ့မဂ္ဂင်၈ပါးအကျင့်တရားကိုကျင့်သုံးကြ။သီလမဂ္ဂင်၃ပါးရဲ့သမာဓိမဂ္ဂင်၃ပါးရဲ့ပညာမဂ္ဂင်၃ပါးရဲ့ပေါင်းလိုက်တော့မဂ္ဂင်၈ပါးသီလသမာဓိပညာမဂ္ဂင်၈ပါးသောမကင်၈ပါးအจิตတရားတွေကိုလိုက်နာကျင့်သုံးကြတဲ့တွေ့တာကြောင့်သူပုဂ္ဂိုလ်တို့ဒီတဲ့ဘုရားဘာပြောလဲဆိုအတ္တနံဒုက္ခပတ္တောပိပါပကမ္မနာကရေအတ္တနံမိမိကဒုက္ခပတ္တောပိလောကတန်တရားတို့ဖြင့်ဘယ်လောက်ပဲတွေ့ကြုံရပင်ညာတော်လည်းပဲပါပကမ္မမကောင်းဘူးအကုသိုလ်ကိုနာကရေပေသောခမမပြုလုပ်ပါလောကတန်ကြီးနဲ့ဘယ်လိုတွေ့တွေ့မကောင်းတဲ့အလုပ်ကိုမလုပ်ဘူးတဲ့ဘယ်လိုပုဂ္ဂိုလ်လဲမေးနံပါတ်၁ကုလဝန္တာပုဂ္ဂိုလ်အမျိုးကိုစောင့်ဆောင်တာအမျိုးပါတာသာသနာကိုစောင့်ဆောင်အမျိုးတည်းမှာပညာနယ်ပယ်တည်းမှာတွေ့မြန်မာလူမြန်မာလူမျိုးတွေဆိုတာလူမျိုးတဲ့ကမြန်မာလူမျိုးလို့သုံးတယ်။အဲ့ဒါမှတိုင်းသားမျိုးစုံတွေပေါ်တည်တည်နာမည်ချက်ထားကြ။ဘာပြောပြောအလုံးဟာလူသားတယောက်ပါပဲ။ဘယ်လူမျိုးညာလူမျိုးဆိုတာတိညာနယ်ပယ်ထဲမှာလာသုံးထားတာ။တိညာနယ်ပယ်ထဲမှာနာမည်အမျိုးမျိုးတွေထည့်ထားတာ။ပရမတ်နယ်ပယ်ထဲမှာမရှိဘူးတဲ့။အမျိုးမှမရှိဘူးပရမတ်နဲ့တည်းတည်းမှာယောက်ျားလည်းမရှိဘူးမိန်းမလည်းမရှိဘူးခန္ဓာ၅ပါးသာရှိတယ်သဘောပေါက်တယ်နော်ပရမတ်မျက်လုံးနဲ့ကြည့်တဲ့အခါမှာခန္ဓာပဲ၅ပါးသာရှိတယ်ဘင်းတို့ရခိုင်ရဗမာရရှမ်းရကရင်ရမွန်ရကချင်းရလို့စသည်အားဖြင့်မရှိဘူးပြဉ္ညာနယ်ပယ်ထဲမှာတော့ရှိတယ်ပေါ့နော်ပညာနယ်ပယ်ထဲမှာရှိပညာတော်လည်းပဲဘုရင်တို့ဘာသာဗုဒ္ဓဘာသာဗုဒ္ဓရဲ့အဆုံးမှာအတိုင်းလိုက်နာကျေသုံးနေကြတဲ့ပုဂ္ဂိုလ်တွေကြပြန်တော့သူအသုံးနှုံးကိုအလိုမရှိဟုတ်ကဲ့လားဖယားအလိုမရှိဘာဖြစ်လို့ဖယားကဒီပညာတွေပဲတည်းလဲဆိုတော့ဥပမာအဖြစ်သူမြတ်စွာဘုရားရှင်ကပိလဝနေပြီးတော့ကိုကြွညာနာတွေကိုအချိန်ရံပြီးကြွညာဥက္ကမတရားတွေဟောပြီးတော့အဆောဘုရားရှင်ဟာတရားဓမ္မတွေအမျက်စီတိုက်ကြွေးပြီးတော့ပကမေတော်နဲ့တော့အလုံးတရားတွေဟောပြီးတရားတွေကိုပြန်ကြကိုပြန်ကြမင်းနဲ့မိုးရင်လာတဲ့အခါမှာဘုရားရှင်ယဟန်တော်မြတ်နဲ့တကွာမြေကိုပတ်ပြီးဆော့ကဆော့ကနန်းတော်ကိုမကြောက်ဘူးယဟန်တော်ကိုမကြောက်ဘူးယဟန်တော်တို့မိဒီမှာပင့်ဖိမှာကြွလို့ရတာကိုနော်ဆောင်းပုံပေးဖို့ပင့်ဖိမအမေရင်အိမ်ဖြစ်ဖြစ်မိဘအိမ်ဖြစ်ပင်ပညာတော်လည်းပဲမပင့်ဖိပဲနဲ့ဇာယုတ်ထုံးစံမရှိအောင်သို့တော့ကြမယ်ဆိုရင်တော့အကြောင်းကြားရတာပေါ့ကိုမိဘတွေကိုယဟန်တကယဟန်မတွေဆိုရင်တော့ကြမယ်ဆောင်းပုံပေးကြမယ်သ
ဟိုကအဲ့ကြပါဗျာလို့ချောင်းထားရင်တော့အဘမသိဘူးအပြစ်မရှိဟုတ်ကဲ့လားအဲ့ဒီတော့ဘုရားရှင်ရဲ့ယဟန်တော်အရှင်မြတ်တွေလူတွေကိုကြွားပြီးတော့တရားမင်းကလည်းပဲရှေ့ကနေပြီးကြွေးကြော်နေတယ်ကြီးစီချုပ်ပြီးတော့ကြွေးကြော်ပြီးမြတ်စွာဘုရားရှင်နဲ့တကောအတန်ကားတော်ရှင်မြတ်တွေကြွားတော်မူလာကြပါပြီဘုရားရှင်နဲ့တကောတန်ခါတော်ရှင်မြတ်တွေမြို့တဲကိုလိုက်လဲပြီးတော့ဆွမ်းခံကြွားလာပါပြီမိမိတို့အင်္ဂယဌာနမှာလူဝဲတန်းဝဲတို့စုဆောင်းပြီးတော့လူတန်းကြပါကုသိုလ်ကောင်းမှုကိုပြုလုပ်ကြပါကုန်လို့အကြမ်းမင်းကိုယ်တိုင်ကပုံနှံရောက်ဖန်ဆင်းပုံနှက်ကဲ့သို့ဖန်ဆင်းပြီးတော့ကြီးစီယူထုပြီးတော့ကြွေးကြော်လာအဲ့တော့လူတွေဟာချက်ချင်းပဲဘုရားကြွလာတယ်ဆိုတဲ့တင်ကြတော့ဘုရားပူဇော်တဲ့ပုဂ္ဂိုလ်တွေအများကြီးပေါ့အာဆောင်းနေလူတန်းတဲ့အများကြီးရအများကြီးပြေဆုံးအဲ့ဒီချိန်မှာဘယင်ကြီးကသောရဏမင်းကြီးကတည်ဟာမြတ်စွာဘုရားနဲ့တကောတန်ခါတော်အရှင်မြတ်ကြီးဆောင်းကကြွနေတယ်ခဲ့ဘုရားကချင်းချင်းဖတ်ကမဲတော့ရောက်လာရှင်ဘုရားတာတော်ဘုရားတပည့်တို့တာဂီဝေမင်းမျိုးတွေကိုမျက်နှာတွေအိုမဲ့တုတ်တလို့ဖြစ်နေပြီဖျက်တပည့်တော်ကဒီတန်ခါတော်2000ကျော်တို့ကိုမလှနိုင်ဘူးလို့ထင်သလားဒီတန်ခါ2000ကျော်တို့ကိုတပည့်တော်ဆွမကတ်နိုင်ဘူးလို့ထင်သလားရှင်ဘုရားဘာလို့မျက်အပ်တယ်လို့ဒီရတော့မင်းမျိုးမင်းတွေကိုဖြစ်စီရတယ်ဘုရားလို့ပြောတော့ဘုရားကဘာပြောတယ်လဲပါကမဲတော်မင်းကြီးတဲ့ငါတို့ဘုရားတို့မိသည်မှာအသင်မင်းကြီးတို့အမျိုးနွယ်မှာတော့ဖြစ်ခြင်းပြက်ငါတို့ဘုရားရှင်တို့မိသည်မှာဘုရားအမျိုးနွယ်တို့မိသည်မှာဆွတ်ခံတဲ့အလုပ်ဖြစ်ဆွတ်ခံဝတ်ဖြစ်ပြုတို့ပြီးရရှိတဲ့ဆန်ဆော့အာဟာရအလွန်အလွန်တန်ဖိုးရှိတဲ့ဆွတ်ခံတဲ့ဝတ်တန်ခါတော်များရဲ့အလုပ်ဘုရားမို့တန်ခါတော်အလုပ်ပါအဲ့ဒါဘုရားကဩတေတေနပမေစီယဓမ္မသုစရိတံစရိဓမ္မဇာရိဒုက္ခတိတိအတမေလောကေပရာဟိတပကမေတော်မင်းကြီးတဲ့သွမ်းခံရတဲ့ဝတိတန်ခါတော်ရှင်မြတ်တွေဘုရားမို့တန်ခါတော်ရှင်မြတ်တွေအလုပ်သူသွမ်းခံလို့ရတဲ့ဆောင်းလေးကိုဖုံးပေဖုံးပေသုံးစောရခြင်းသည်ချမ်းသာတယ်ကောင်းစွာအေးရတဲ့ကောင်းစွာနေရတယ်အပြစ်ကင်းမဲ့တော့ရရှိတဲ့သွမ်းပဲအကြမ်းမလို့စွန့်ခံလို့ရတဲ့စွန့်ဘုရင်တို့ဒီခဏခဏပြောဖို့တယ်စွန့်မပိန်တင်ငန်းမှာထိကျောင်းမှာသိယရဏမှာစိမ့်ဆိုပြီးတော့လောကစကလုံးလေးရှိစွန့်မပိန်တဲ့ပတ်စွန့်စွန့်ခံအရင်အင်းစင်မပြလှဲ့လှဲ့ပြီးတော့ရရှိတဲ့စွန့်လေးမှာသိပြီးတော့တန်ဖို့ရှိစိန်ကျဲတဲ့အပြစ်ကင်းမဲ့တဲ့စွန့်လို့ခေါ်လူတွေတရားတရားရှိပါလူတန်းတဲ့ဆွမ်းလေးကပြည့်ပြည့်ကြောင်းဒါကြောင့်မလို့သူဆွမ်းကိုဥပ္ပယချင်းသည်သိကောင်းတယ်ဘခမဲတော်မင်းကြီးသူဆွမ်းတန်လို့ရတဲ့ဆွမ်းကိုဖုံးပြရခြင်းလေငါတို့ယဟန်တော်များတဲ့သိကောင်းရှင်ပြနန်းတော်မကြတော့ဘူးမကြတော့ပြည့်စုံသွားပြီမင်းကြီးဘခမဲတော်မင်းကြီးဒီနေ့ဘုဆွမ်းကိစ္စတွေပြည့်စုံပါအဲ့ဒါဘုရားရှင်ကပြောတယ်ဥတ္တတိနဗမိတ္တကအဲ့တော့ဖခင်အမျိုးကစွန့်ကံပြီးဖုံးပြရတယ်ဖခင်မဲတော်မင်းကြီးရဲ့မင်းကြီးမင်းကြီးတို့ဖခင်မဲတော်တို့တာဂီဝေမင်းမျိုးကတော့ဒီလိုမလုပ်ဘူးဆိုတော့ဖခင်မဲတော်တို့ကတာဂီဝေမင်းမျိုးတွေလေတို့ကဖခင်မျိုးမို့ချို့မြို့ချို့ချို့တဲ့ဒါဒိဋ္ဌိဖြုတ်ကြိုက်တာအမျိုးတွေကိုပုံဖြစ်စီလိုက်တယ်ငါတို့ကဖခင်မျိုးတဲ့ဖခင်မဲတော်တို့ကတာဂီဝေမင်းမျိုးတဲ့ငါတို့ကတာဂီဝေမင်းမျိုးကိုဖခင်အမျိုးဟုတ်တယ်လားတာဂီဝေဆိုတဲ့ပြညတ်ဝေါဟာရပယ်ဖြောက်ပြီးတော့ဘယ်အမျိုးဖြတ်တယ်တရားအမျိုးဖရာဆိုတာသဗ္ဗညုတဉာဏ်တော်မြတ်ကြီးကိုရတော့ဘူးတဲ့ဖရာဤလူတွေလောကထဲမှာပြညတ်နယ်ပယ်ထဲမှာလွန်မြောက်တဲ့ပုဂ္ဂိုလ်ဟုတ်ကဲ့လားပြညတ်နယ်ပယ်ထဲမှာလွန်မြောက်တဲ့ပုဂ္ဂိုလ်ကြည့်အခုသာသနာတဲကိုရောက်နေကြတဲ့ပုဂ္ဂိုလ်ဆင်းရဲတဲ့ပုဂ္ဂိုလ်ကသာသနာတဲ့ရောက်ရောက်ချမ်းသာတဲ့ပုဂ္ဂိုလ်ကသာသနာတဲ့ရောက်ရောက်တရှိသူရဲ့ဖြစ်ဖြစ်ဘယင်ပဲဖြစ်ဖြစ်အရှင်မင်းဖြစ်တဲ့ဘုံနာဖြစ်ဖြစ်ဘယ်ပုဂ္ဂိုလ်ကပဲရောက်ရောက်သာသနာတဲ့ရောက်လို့ရှိနာမည်ကတစ်ခုတည်းတဖြစ်သွားကြဒါတထေသာဘုံကြီးဘာဘုံကြီးညာဘုံကြီးမရှိတော့ဘူးသာသနာဝါနယဟန်ဆိုတဲ့အမည်နာမတစ်ခုတည်းကိုသာရပါဥပမာပြောပြတယ်ဘုရားကမြက်ကြီး၅ွယ်ကစီးစင်လာတဲ့ရေတို့သည်မြက်ငယ်၅ွယ်ကစီးတဲ့ရေတို့သည်မြက်ကြီး၅ွယ်ကိုကြောက်မြက်ကြီး၅ွယ်ကစီးတဲ့ရေမှန်သမျှတို့သည်သမုတ်တရားတဲ့အခုစီးစင်
ตมุติยาได้ยောက်แต่คากะละมาจะอสีระวดีเมกะยีเวยมุนาเมกะยีเวตะตะปูเมกะมีมีเวเก็งงาเมกะยีเวโลยีโลยาติเยล่ะไม่ยาดอกตมุติยายีสุเรนามะตะคุตะยะสุยีโลติอะยะตะอาภิปาอะยะตะชีตะมีงานตออะยะตะตะปูเรชิเฮาเดล่ะเก็งงาเมกะยีสะเดกะเมจีงะตะชีเนยียียีชูรีเนาะโกยีชูรีเว อิชูเวญญะตอนแล้วเวตมุติยาได้ยောက်บาเพตั้วจิยะตาสาธุงานตออะยะตาตะคุเรชิดาพะยะศีอั้นเวชิปะตาธนาโรเด้มายัสสะพะยะฮ้อทาดาอั้นอ้อเวก้องเนตานาจีตาธนาถ้าจังผู้ยินโตดิเทยวะดาโพธะมาตาจาโรเบลูမျိုးเลยไม่ค่อยชาวตะทีเพียเซยตาဖြစ်ไปเบลูปกโกဖြစ်ๆลามีมาตะรองซาဖြစ်สิตาธนาเนี่ยဝင်ยောက်ล่ะလို့ရှိပါတယ် ยะหันဆိုတဲ့အမည်နာမတစ်ခုတည်းဖြစ်ပါဟုတ်ကဲ့လားဘာပြောင်းလဲဆိုပြဉ္ညတ်တွေပျောက်သွားတယ်နိပြဉ္ညတ်ဝဟာရပျောက်ွယ်သွားကြအဲ့တော့ဘုရားရှင်ဒီမင်းကြီးမင်းသားတွေပထမဥစွာမင်းကြီးမင်းသားသုံးဆက်သုံးကြိမ်တုတ်ဥစွာယဟန်ပြုတ်တဲ့အခါမှာဘုရားကဒီမင်းကြီးမင်းသားတွေကိုခေါင်းရင်စပင်းညက်တပင်းညက်ပေးနေတဲ့ဆတ္တဆတ္တတဲ့ဥပါလိ ဆတ္တတဲ့ဥပါလိဆတ္တတဲ့ကိုဥစွာပထမယဟန်ပြုခံယဟန်ပြုတယ်ယဟန်ပြုပြီးတော့မှနောက်တဲ့မင်းကြီးမင်းသားတွေကိုယဟန်ပြုတယ်ဘာဖြစ်လို့လဲမင်းအားမနာမှာဆိုလို့နောက်မင်းကြီးမင်းသားတွေကဖြစ်လာတဲ့အခါမှာဒီကိုတော်ကဆတ္တတဲ့ဘဝကဖြစ်လာတာပဲဟုတ်ကဲ့လားဟောဥပါလိတို့ဆတ္တတဲ့ဘဝကစပင်းကြီးတဲ့ပုဂ္ဂိုလ်ကောင်းကြီးတဲ့ကောင်းမဲလို့မထီလေးစားပြောမှာဟုတ် အလိုမရှိတဲ့အတွက်ဒါကြောင့်ဘုရားကသူ့ကိုဥစွာပထမယဟန်ပြုပြီးတဲ့ပြီးပါနောက်တဲ့မင်းကြီးမိသားတွေယဟန်ပြုပြီးတယ်။ဘာလို့လဲသာသနာတော်ထဲမှာတမန်နဲ့တပည့်စနာလေးလောက်တိမ်ထဲမှာအတူတူယဟန်ခံတယ်။တိမ်ကရှေ့ကကြွတယ်။ရှေ့ကခြေတလန်းလောက်တိမ်ထွက်စိုးရင်နောက်ကကိုတော်ကသိရှေ့ကသွားတဲ့ကိုတော်ကိုဥရှာရ။ခြေတလန်းတော့ တိန်ထဲကအတူတူယဟန်ဖြစ်တာအတူတူကံဝါစာရွတ်တာရှိကအသက်ကြီးတဲ့ပုဂ္ဂိုလ်ရှိကတော့ခဲ့နေအထုပ်ပုဂ္ဂိုလ်ကဝါကြီးတုတ်တဲ့စာကြီးတဲ့ပုံဘာမကြီးပဲစာကြီးတဲ့အဲ့တော့သူ့ကိုရှိခိုးရတယ်ကြံတဲ့ယဟန်တော်တွေကဒီကြံတဲ့ယဟန်တော်ဆိုတာနောက်ကယဟန်တတိကပေါ့နော်သူကတိန်ထွက်စောတဲ့ပုဂ္ဂိုလ်တိတိန်ထွက်စောတဲ့အတွက်တောင်နောက်ကဟိုရင်အတူတူကယဟန်ခံပြီးတဲ့ပုဂ္ဂိုလ
Ate jida, ate ngeda paranamu. No, tentu soyin usaya. Tentu yin usaya. Et lautiku. Mamana daya dewa kuchara. No, mana mesi tadana rorema. Mamana di naga belu poko he. Nelu bala belu poko helu. Et lu mana desya jau mishiro. Wajang lesuin. พระยะเยซุ้มมาเดี๋ยวกูยกตัวได้ด้วยตาเจ้าพระยะเยปัญญาโตเดี๋ยวกูยกตัวได้แม้สอบพระยะจริงอ่ะโลกะอะต้องมันแต่เมียด้วยกูบาลุได้ไปเลยเนาะโลกะต้องนี่ไปเลยแต่ต้องรู้เมียได้ไปเลยต้องรู้ยาได้จะช่วยจะช่วยเนี่ยมาจ้าเราโอ้มาไปใช้แต่ปัญญาชีได้ก็อเมชีได้อเมกูมาไปยาพี่เลยมาไปยาเสียธรรมมาไปยา แต่ดีกว่ามาเป็นที่ไหนเป็นยังไงอเมย์เป็นพี่เป็นลูกศิษย์อาคุตุพิมพ์นี่กูเลยสอนกันอเมย์เลยมองกูยุ่งหนามไปลูกเจ้าหนี้มาไปเอาเดี๋ยวละอเมย์มองว่าพี่มองยุ่งหนามไปลูกเจ้าลูกศิษย์อะไรปิญญาการอที่ปิญญากูจะพิจารณาอเมย์เป็นศิษย์ตัวกรรมฐานอาตุเดชะจารออเมย์เลยมีศิษย์พี่เลยมีศิษย์ประตูมามีศิษย์งานเลยมีศิษย์ดูเลยมีศิษย์ปกโกเลยมีศิษย์ตัดตัวมันเลยมีศิษย์ข้างหน้าเป็นหน้าบ้านศิษย์ ข้างหน้าบ้านศิษย์แต่ปรมาเมลุงก็แต่ยังรักกูปัญญาเมลุงก็ความวิโดปามเมลุงแต่ยังไปปรมาเมลุงก็แต่ยังปรมาเมลุงก็แต่ยังเมลุงพยองแต่ลูกค้าวิปัตตนากรรมชาอาตุเดลุโอเคละเมลุงพยองแต่ลูกตัวปาลุพยัญเบียวบ่าวแต่ยังอาตุเดลุปัญญาเมลุงมาปรมาเมลุงก็แต่เอาเด้อเนาะปัญญาโกนุนายุนับชาจิโรสุรากู
Pinya ko no na yo na pya tu le nga tu be nga ba chin lwa pya ba nga ya tu ye pogo tatawa a chin lwa da de pyao ya me pogo tatawa a phyin pyao kwen ni ya ma pyao ya pe soe ya me a na ma le be ba be lut lut pi lut de ku tu lut di ya nga lu da ma mho be hote na lu yin ne nga lu da ho ye la पोगो पाएला लुनिया दी यहां का लुडा ले मोगु यौजा मैमा तीला शिंग का लुडा ले मोगु बदुवा लुदले म लुजिन तंजिन ने सेदना तटाटा ओके ला सेदना ली का प्याथान ले सेदना का न लुजिन तंजिन ने सेदना का बारे अलु वठु का तो यौ अलु यन पिसी दी अलु वठु का बारे यौ जा सोय लुनिदा बाने बा नायु नबा ने लुदा नायु नबा ने तो नायु नबा मा भा कट पिले मे तथाटक कट नले रे नो तत्ता सुरे सिरिना तरा दया ली री ဖြတ် ठान पी ता कुतु कामो री को ပြု လို့ဖြစ်တယ်သူတို့ညံ့ဒီကတရားဟောပြီးတာ ਨੇ ဟိုသန္နာလင်္ကာအကြောင်းလေးမှာစာသင်သားလေးတွေသွားကြည့်တယ်ဘာတိခက်ခက်ရှိတယ်စာသင်သားလေးတွေအားချစ်စဲလို့ရှိတယ်ဆောက်ဘုန်းကြီးတို့ဘုန်းကြီးသိ50မှတ်တည်ပြီးတော့ဆောက်ထားတဲ့အကြောင်းတော်တစ်စုံထဲမှာတန်ခါတော်တွေအကျင့်ပြုနေရစိတ်မကောင်းဘူးဆိုတော့ဘုန်းကြီးမှမန္တေကရဟန်းမတယောက်ကတပည့်တော်ဘုံဘုံတပည့်တော်မွေးနေမွေးနေလေးမှာအကြောင်းလေးတစ်စုံလုံးပြကြည့်တယ်ဘုံဘုံအခြေအနေကြည့်လိုက်ဘယ်နေရာမှာကောင်းလဲဆင်းရဲတဲ့နေရာလေးမှာဘယ်နေရာဖြစ်ဖြစ်ဒီသွားကြည့်တယ်အလူရှင်တို့အကြောင်းမကြားရသေးဘူးဒီသွားကြည့်တော့အဲ့ဒီလုပ်ပေးမယ်။မင်းရဲ့မနေ့ပြကြလို့ရှိရင်တော့ပဲသူတို့နဲ့တိုင်ပေးပြီးတော့ဒီဆောင်ရလုပ်ငန်းလေးကိုအတက်ကြောင်းလေးတစ်ဆောင်ဆောင်မယ်။ဒီ900လောက်ပို့ကြ။ဒါလေးပြီးတော့ပို့တော့ပံ့ပိုးပေးမယ်။ပံ့ပိုးပေးမယ်။ဘာအောင်လဲမေးလို့ရှိ။သာသနာဆိုတာတရားဓမ္မတွေပံ့ပိုးရတယ်။နော်။ပရိယတ်တိသာသနာကိုပံ့ပိုးရတယ်။ပฏิပတ်တိသာသနာကြတော့ဘာလို့ရလက်တွေ့ကျင့်ရတယ်။နားလည်ပြီနော်။ပရိယတိသာသနာကိုပံ့ပိုးပေးရတယ်။ထောက်ပံ့ပေးရတယ်။ပစ္စည်းလေးဝတကတာဝန်ဟောပေါ်ညွှန်ပြဆေးရတာဝန်ဆိုသလိုပစ္စည်းရနှုတ်ကဟာပြည့်စုံတဲ့ပုဂ္ဂိုလ်ကဓမ္မနှုတ်ကလုပ်ငန်းတွေကဖြောင့်မတ်တာပေါ့။တကယ်ဆင်းရဲတဲ့နေရာတွေတကယ်လိုအပ်တဲ့နေရာ။နော်အဲ့ဒါလေးမှစီစဉ်ပြီးတော့အော်ဒါလေးတွေကြည့်ရှိ။ဒါလေးတွေတကယ်ခက်ခဲနေတယ်။တစ်ဖက်တစ်လမ်းကကိုကပံ့ပိုးပေးရ။ဆောင်ရွက်ပေးရ။နော်အဲ့ဒါသာသနာဆိုတာကိုယ်နဲ့ဆိုင်လို့တွေ့တာပိုင်အောင်လို့မှနိဗ္ဗာန်ရမှာနိဗ္ဗာန်ကိုရမှာဒုက္ခခတ်သိချုပ်ငိမ့်တော်မူမှာဆိုတဲ့ရှစ်ရှစ်ဆရာတော်အကြီးများအမိန့်ရှိတယ်လို့ပေါ့ဘုန်းကြီးတို့ဒီသာသနာတော်ဟာကိုယ်နဲ့ဆိုင်လို့တွေ့တာနော်သာသနာတော်ဟာဘာနဲ့တွေ့လို့ဘာနဲ့ဆိုင်လို့ကိုယ်နဲ့ဆိုင်လို့တွေ့တာသို့တော်ဘာဖြစ်ဖို့လို့ပိုင်အောင်တော့လို့ပါဖြစ်ဟုတ်ကဲ့လားအားလို့ရမယ်ပိုင်အောင်လို့ရမယ်ယုံနံဒီပိုင်အောင်ကြည့်ရမယ်သစ္စာလေးပါးကိုပိုင်အောင်ကြင့်ရတတိပဒံလေးပါးကိုပိုင်အောင်ကြင့်ပြီးသစ္စာလေးပါးထိုက်အောင်သစ္စာထိုက်တဲ့ဉာဏ်ဒီပေါ်လွင်ရောက်အရိယာသူတော်ကောင်းနေပေတဲ့ကိုမိမိရဲ့ကြည်ဟတ္တယဝတ္ထုရုပ်ကိုမေးပြီးမနှုတ်ဝင်စိတ်မဲ့စိတ်ဖိုးစိတ်မညာပုံညာနေပေတဲ့ကိုညှုတ်ကိုင်းသွားပြီဆိုရင်အဲ့ဒါပိုင်သွားပြီသတ္တန်တရားလို့ပါတကားပိတ်အားပဲတကားပိတ်တဲ့အတိလေးရပြီဆိုသားနဲ့သမီးနဲ့ညီနဲ့ကိုမဇနီးမယားသမီးတာပျော်တော့ကျော်တော့ပါရထားပြီအရိယာသူတော်ကောင်းဖြစ်ထားပြီအရိယာသူတော်ကောင်းတမက်တဖို့ရရင်တော့ပျော်လို့သိကောင်းအားပိတ်ပြီးတော့မှအေးအပဲတကားမပိတ်ပဲနေတော့ပျော်နေတာကတော့ကြောက်စရာကောင်းတယ်ဟုတ်တယ်လားပဲတကားမပိတ်ပဲနေပျော်တာကဘာလဲကြောက်စရာကောင်းတယ်ဘာဖြစ်လို့တို့အဲ့ဒီကြော်ရွှင်တဲ့စိတ်ကလောဘမဟုတ်လားသမုဒ္ဒယသစ္စာမဟုတ်လားထိုသမုဒ္ဒယသစ္စာကနေကြုံသွားလို့ရှိဘာသစ္စာဆိုင်ဒုက္ခသစ္စာကြီးကိုဒုက္ခတိဒုက္ခသစ္စာကြီးကိုရသွားတတ်တယ်ဟုတ်ကဲ့လားဒုက္ခတိဒုက္ခသစ္စာဆိုနည်းနည်းတော်သေးရဲ့ဒါမှမဟုတ်မိမိစိတ်ထဲမှာစိတ်ရန်ကြီးဝင်ပြီးတော့ဒိုင်းတို့နှလုံးမသားစိတ်ဖြစ်သွားမယ်ဆိုကျိုးတော့ကကျိုးနေပြီဟုတ်တယ်လားဒါကြောင့်မလို့မမိတန်တဲ့မှာအကျိုးနေတဲ့အလုပ်တွေကိုဝေဝေချောင်ကျင်ထားဖို့လိုတယ်
အကျိုးများတဲ့အလုပ်ငန်းလေးကိုမြန်မာလုပ်ထားဖို့လုပ်တယ်။သဘောပေါက်တယ်နော်။ဒါကြောင့်မိမိကိုယ်ကိုမိမိချစ်ခင်မှာဆိုကနလီပထမစကလုံးလေးပြပါကုလာစာရဖျားအမျိုးကိုပါလို့ရမယ်။စောင့်ချောက်ရမယ်ဘုရားကောင်းကြီးပါလို့ရမယ်။ကိုအမျိုးကိုစောင့်ချောက်ရမယ်။အမျိုးဆိုတာပါအမျိုးတဲ့တို့ဟာဖယားရဲ့အမျိုးဟုတ်ကဲ့လား။ ဖယားသာသနာတော်ကြီးကိုတို့ဘာလို့ရမယ်စောင့်ချောက်ရ။ညာလည်းပြီနော်ကုလစာရာကုလဝန်သားလို့ကအမျိုးပါသာသာသနာကိုစောင့်ချောက်ရမယ်တဲ့နံပါတ်၁။နံပါတ်၂ကသူ့အမျိုးတွေစောင့်ချောက်အပ်သောသီလသမာဓိပညာတတ်တွေကိုတဲ့မကျိုးမပေါက်မပြောက်မကြားအောင်ဘာလို့ရမယ်လဲစောင့်ချောက်ရအောင်မယ်။နံပါတ်၁အမျိုးကိုလည်းစောင့်ရမယ်။နံပါတ်၂ အမျိုးတို့ရဲ့အကျင့်ကိုလည်းစောင့်ချောက်ရမယ်။ဟုတ်ကဲ့လား။နံပါတ်၃ကြတော့သူအမျိုးပါတာသာသနာတော်ကြီးအတွက်အသက်နဲ့လှဲပြီးတော့မိမိသာသနာကျိုးလောကအကျိုးနဲ့ပတ်သက်ပြီးဆောင်ရွက်ကြမယ်။ဆိုရင်တဲ့ထိုပုဂ္ဂိုလ်ရဲ့နှလုံးသားပြီးကြည်လင်တန့်ရှင်းပြီးနေခြင်းကြောင့်ကျူစင်တန့်ရှင်းသောကုသိုလ်ရဏံတို့ဖြင့်အမြင့်မြတ်ထုံမှန်းထားသောနှလုံးသားပိုင်ရှင်ဟာအမြဲတမ်းချမ်းသာ။ ချမ်းသာနေတော့ပါပကမ္မနကရယီလောကဒံကြီးနဲ့ဘယ်လောက်တွေ့တွေ့သာသမီလောကဒံဇီဝာယီလောကဒံနိုင်ငံယီလောကဒံလူမိုးယီလောကဒံဟုတ်တယ်လားသို့တို့လောကဒံတရားတို့နဲ့အဆုလောကဒံအဆုလေးပါးနဲ့တွေ့တွေ့လောကဒံအကောင်းလေးပါးနဲ့တွေ့တွေ့လာပေါ်အလာပေါ်ရတော့အာရတော့နေနံပါတ်သုက္ခတုက္ခသို့လောကဒံချက်ပန်းနဲ့ဘယ်လိုတွေ့တွေ့မဖြုံဘူးမတုံ့လို့ဘူး ဘာဖြစ်လို့မတုံ့လုံးတာလဲမိအကျိုးတင်ပြီးပြင်ဆင်ထားတယ်လေဟုတ်ကဲ့လားဘာကိုစောင့်ချောက်ထားတယ်နံပါတ်1ဘုရားရှင်ရဲ့အမျိုးတို့ကဘသူနဲ့အမျိုးပါလေကြာလေးတော်အမြဲတမ်းမမေ့စေတဲ့တို့ဘသူနဲ့အမျိုးဘုရားရဲ့သားတော်လေးသမီးတော်လေးဤတော်မြတ်တော်လေးဟုတ်ကဲ့လား ဘုရားရှင်ဘာကြောင့်လဲဆိုတော့တို့ကမြတ်စွာဘုရားရဲ့သာသနာတော်မှာမမမမရက်ကြီးနေတာကိုဘုရားရှင်အဆုံးအမကိုလိုက်နာကျင့်သုံးတဲ့တွေ့တာကြောင့်ဘုရင်တို့ရောတရားဓမ္မအများကြီးဘုသူနဲ့အမျိုးဒါရဲ့အမျိုးအမျိုးဆိုရင်တဲ့ဘုရားရှင်များရဲ့ရှေ့ကကြင့်ကြံပွားများအားထုတ်သောသီလစတဲ့အကျင့်ကိုဘာလို့ရမလဲလိုက်နာကျင့်သုံးရမယ်ကုလစာရအလိုလို့ရမယ်နော်ကုလစာရအလိုလို့ရမယ်ပြီးတော့ ကိုယ့်ရဲ့သီလသမာဓိပညာတရားကိုမကျိုးမပေါက်မပြောက်မချအောင်စူးစမ်းပန်းမြန်အားထုတ်ထားမယ်ဆိုရင်တဲ့ဒုပုဂ္ဂိုလ်ဒီဘယ်လောက်ပဲလောကဓာတ်နဲ့တွေ့တွေ့မဖြုံဘူးပေါ့ဗျာမတုံ့လို့ဘူးပေါ့ဟုတ်ကဲ့လားအခုလောကမှာလူတွေတုံ့လို့နေကြတယ်အများကြီးနော်ဘာဖြစ်လို့တုံ့လို့နေကြတယ်လဲမေးရင်နံပါတ်1အမျိုးကို အမျိုးမှမသိတရားရဲ့အမျိုးမှမသိဟုတ်ကဲ့လားဖယားကိုတော့ကိုးကွယ်တယ်လို့ပြောတယ်ဖယားကိုးကွယ်ပေးညာတဲ့ဖယားကိုဖယားမှမသိဖယားစစ်ဖယားမှန်ကိုသူနှလုံးသားနဲ့မကြည်ညိုဖြစ်ဘူးတရားစစ်တရားမှန်ကိုအကျင့်ဖြင့်မကြည်ညိုဖြစ်ဘူးသံဃာစစ်သံဃာမှန်တို့ကိုနှလုံးသားနဲ့မကြည်ညိုဖြစ်ဘူးဟုတ်ကဲ့လား အဲ့ဒါလို့ဘုရားရှင်ဘုရားမှာတရားရှင်တရားမှာတန်ခါရှင်တန်ခါမှာနှလုံးသားနဲ့ကြည်ညိုမှုမရှိဘူးဆိုရင်သူပုဂ္ဂိုလ်ဒီကဲလောကဓာတ်နဲ့တွေ့ခဲ့တဲ့ရှိသောဘာဖြစ်တယ်တုံ့လို့တယ်ဖြစ်မှာဖြစ်ရလိမ့်ချင်းဟုတ်ကဲ့နော်ဖြစ်မှာဖြစ်ရလိမ့်ချင်းတုံ့လို့ချောက်ချတဲ့သူစိတ်ဟာကိုယ်တို့ဖြစ်စေတတ်သလားအာကိုယ်တို့ဖြစ်စေတတ်သလား တို့တုံလုံးလိုက်တယ်တုံလုံးလိုက်တဲ့အချိန်မှာဘသူလွှမ်းမိုးခံရပြီတယ်လောဘလွှမ်းမိုးပြီလွန်ခဲ့တဲ့လောဘတွေလွှမ်းမိုးပြီလွန်ခဲ့တဲ့ဒေါသတွေလွှမ်းမိုးပြီလွန်ခဲ့တဲ့မောဟတွေလွှမ်းမိုးပြီဟုတ်တယ်နော်အဲ့ဒီလောဘဒေါသမာမာနတွေလွှမ်းမိုးခံရတဲ့ပုဂ္ဂိုလ်တွေဒီလိုကောင်းသေးရဲ့လားနေရာတာထိုင်ရတာဘာဖြစ်နေလဲရင်တမမှဖြစ်နေတယ်ရင်တွေမွတ်ကြပြီဖြစ်နေခဏခဏဒီအာယုံကြ
One is Jibwe Dipya. Then he got the Gamaidia, Pose Lam.
ပြီးတော့ဒါအဖတ်ခံရလို့မိဝဲပြီးတော့စိတ်မကောင်းတဲ့ဝန်းနေပယ်လည်းတစ်ခါပြောလာတယ်။အော်ဒီကမကြီးဒီလိုပဲပေါ့။ကံရှိတဲ့လောက်တော့ခံရမှာပေါ့။မိမိဘဝတန်ត្រာမှာကျင်နေလာတဲ့ခါမှာပြုလုပ်ထားတဲ့ကံဒီကအများကြီးပြ။ဟုတ်ကဲ့လား။မကောင်းတဲ့ကံဒီကအများအလှကျပြီးဆိုရင်ခံပြီးရော။ ဘာကံအကျိုးပေးရင်မကောင်းတဲ့အကုသို့ဘဝတစ်ခုမှာမကောင်းသောအကုသို့တစ်ခုကိုကိုယ်လှုပ်ထားမိပြီဆိုရင်ထိုကံကနည်းနည်းလေးသူတစ်ပါးပေါ်မှာနှိစ္စထားရင်နည်းနည်းခံရ။သူတစ်ပါးကိုနည်းနည်းလေးနှိစ္စထားရင်နည်းနည်းခံရမယ်မြန်မြန်နှိစ္စရင်မြန်မြန်ခံရဒါပဲရှိ။ဘုရင်တို့ဖျားရှင်ကတပ်ပိတတ္တကာမတကာကိုတတ္တဝါတွေတတ္တဝါတွေဒီကံသာလေးအကြောင်းရှိ။ဟုတ်ကဲ့လား။ ဒီကံတရားကတောင်ကျိုးဆိုကျိုးကိုစီမံတယ်မဟုတ်လား။အဲ့ဒီတော့ဘုန်းကြီးတို့ကနကနာလည်းပြောဖို့ပါ။ဘုန်းကြီးကဖန်ခံဖို့ပါ။စစ်တွေကိုရောက်စား။ဘုန်းကြီးရှစ်ဝါရ၊ကိုဝါရပေါ့လေ။အဲရှစ်ဝါရမှာအဲ့ဒီမှာဘုန်းကြီးကအကြက်တက်ကောမှာသတင်းသုံးနေတော့ခေါင်းလေးရေးချာသင်္ကန်းလေးကလည်းအနေရောင်လေး ਨੇ တရိယာသင်္ကန်းလေးနဲ့ဝယ်လာပြီးတော့ဥစဉ်တစ်ပါးကနေမကောင်းတော့သူ့လိုက်ဖို့ခြေခံကိုလိုက်ဖို့အဲ့ဒီခက်ကလာမှာတန်တရာဖြုတ်ခံရအဲဒီတော့ကလည်းမင်းပြကိစ္စတွေမင်းပြမှာအရေးကိစ္စပေါ်နေလို့တော့ကြာသွားပါပြီအဲ့ဒါနဲ့ရဟန္တာတော်တွေရဟန္တာတော်တွေတော်တော်စိတ်ဒုက္ခဖြစ်ကြဘုရားမသိဘွားကိုသွားတော့ဟောကိုကလည်းစကားတိတဲ့ဘုရင်တို့စကားကဟိုမကြတိမကြဟောဘယ်ဤစကားကို ဘယ်တော့တဘောမေးစကားကြတော့ဟိုမကြတိမကြဆိုတော့ဥစဉ်ပဲကလည်းအာဒီဟိုဘက်မှာကြောင်းပါနေပါပါအဲဒီဥစဉ်ကနေမကောင်းလို့အဲ့တော့ဘာပြောလဲဆိုတော့သူတယောက်ကအဲထောက်လန်းရေးဖွဲ့ကစီချင်းပြောကြတယ်ဂျီကိုတော့စကားဝဲတယ်ဂျီကိုတော့စကားဝဲတယ်ဂျီကိုတော့တဘောလမ်းမသိဘူးဟာဘုရင်အဲ့ဒီမှာတဘောဖြစ်တယ်ဖန်ခံလိုက်ရ စကားဟုတ်လားအဖန်ခံတာကပေါ့အရှင်ပြကားပေါ်ခန္ဓာကြွားပါဆိုတော့ပထမတော့ဦးစင်လာလာလာတပြည့်တော့ကိုဆေးခန်းကိုသူလိုက်ပို့မယ်ထင်တာဆေးခန်းလိုက်ပို့မယ်ဆိုပြီးတော့ဦးစင်ဘုန်းကြီးကဦးစင်ပြကြွားကြွားကားခန္ဓာကြွားပါပြန်တော့ဟာဟာကြပြီတို့ကညောင်းလာတာတောင်ပေါ်ဆင်းလာတာဟိုဆေးခန်းကိုသူလိုက်ပို့မယ်ပေါ့အဲ့လိုထင်တာလက်ဆက်တတ်တာမဟုတ်ဘူးဗျာထောက်လိုက်ရုံပဲခေါ်သွားတာအဲ့တော့မှဦးစ
लापे ने हुगो रो जा रो जिसे दुआ है लेसा दा रो पे ना का भाई रो चावला ये तो सही जाऊँ दुआ ओ भाई तुरु अभी में जाऊँ ना भाई लंद चावलों में कुकु बेलो सिंधा दाले सरो सिंधा मिले ओ ना आकु तो अच्छी री पाला ना नंदरा भवा टकु मा मकाऊ आकु तो भी तुरुभा को ससुए डाले तुरुभा को मटियाने से डाले अच्छी तो आगू तो गांधी ना पहला जा जा अजूबे में ना अम्याजी करो गांधी चीले तो गांधी को तत्वारी बामा ये से तप्या के में सोये ना अचाई खाया तो इतामा लोग ना तुरंत भागो अनेक ऐसा ऐसे के में अनेक ऐसे भी अनेक फांसी के में सोये ना अचाई खाया में इतामा लोग खाया में ऐसा गोगो सिंधा भी क्यों क्यों ले ला सिंह भी डाल ऐसा रा मेघन कुरो बालू क्यों ले मजीना भूला रे वो कहाँ को भी उन्हें मजीना भूला शब्दों का को आगू तो सीने नहीं रहा तो आगू तो सीने नहीं रहा लेते लोगा को वो जी रहा तो लोगा आगू तो सीने जी रहा पहले को खाना वो जी रहा तो लोगा आप भी खाना वो जी चीजें में डूब ले ओके ना चीजें में डूब ना वो पुरुष सीने जी रहा पहले लोगा अरिया मेलो ने प्यों भी जी रहा पुरुष मावे पुरुष में न्याय तो अरिया मेलो को प्यों जी रहा ओ ना ठीक का चुड़ी ना ची आगू तो कंजूरी चीज़ तो ना तू यार सोया भी ऐ रो मा ओ यार तो हो रहा खोलो तो रो खोलो वाले वो जो कानी में ऐ रिया वाला ठीक है ओ आजूरी मेरे दबारे खाने रखा मा दबारे ठान ठारो ला ना लूट नहीं आउट तो ला बेर की कुरोती ला मती बु तो ठीक रहा तो मती बु ठीक है लोटा ठीक है लो
ที่เดี๋ยวเราสูชีเนาะงานที่งานเนี่ยบาเนี่ยอุจจาระมาไหมนอกเดี๋ยวบ้านละนอกเดี๋ยวลาบยามีมันตีบาวูเนี่ยมันมีผู้เนี่ยตัวอ๋ออะไรอ่ะลิงก์เช่าเราจะเนี่ยมันตีผู้รู้ตัวอ๋ออาบุตรเนี่ยเนี่ยเนี่ยไปชีเนี่ยมีอะไรมาชีตัวรู้กามีอะไรกูกูมาอยู่ในบีดอจะแก่รู้ที่เดี๋ยวตัวอัตยังเนี่ยมาเขาเดี๋ยวรู้ส่วนยังจีกูรับบ้านนั้นสัญญาลิเท่านั้นสัญญามาบอกอะไรแบบตัวเราอยากเอาว่าอะไรแบบไม่อยากกับผมยุ่งเราไปอย่างเอานะกูนายจอดว่าว่าเจ้าอะไรไล่ไปชาลีจ่าได้ปอบาร์ไปยามามาที่บาลีญาลีเนี่ยเอานะพอยิ่งมาถ้าการยึดยาวกันเลยไอ้ที่เขาเสียกูได้ผมมุ่งจอมองสุขว่าอะไรแบบตัวตุ้งสีขนาดพ่อเสจเนี่ยลูกเอานะเอานะมาเยียร์ยาวชิมยาเสลูมียาบุระตะเคียนลูกชิมยาบาลูเสียงเอานะเจ้าเด็กกายขนาดเบี้ยวเจนลูกว่าเอานะมันย้อนเลยแม่ดูใจมุ่ยเอาละฮะอุ้งมันรู้พิจารณาเลยเนี่ยตัวเดียนาบูระโอ้ยเดียวนาบูระกาจารอตัวอุ้งมันรู้ยาวถ่านเลยเนี่ยอืมจะขายีดูสิอะไรไปยาวหนีมาเนี่ยยีมองว่าเนี่ยพยายามก็เลยเนี่ยก็ว่าสิ่งใดมาสิ่งใดไม่จับจับเลยไม่จับไอ้ยองเนี่ยก็มาอากูตัวบ้ามันรู้ผู้ลีจับเสียมาไม่ชีเบ้ก็ตัวอัดเด็กกับอากูตัวงาชีเลยอัดเด็กกับอากูตัวงางาเป็นล็อกกากจูบีเมสุดท้ายไม่กลัวสาวเนี่ยตัวเช่นแต่แม้ดูได้เมื่อยาวลาดอกเช่นอย่างอุ้งเป็นลูกเช่นละเป็นยาวลาดแต่การยี่ดีลูกเสกันตัวเนี่ยดูยาวลาดได้ปะเนี่ยบุตรได้เช่นละฮะเช่นนี้ล่ะเช่นนี้ไม่รู้เปล่าล่ะเช่นนี้ไม่รู้ปู่ตัวยาใช้ในจอโลกมองจอมเปล่าจังนะตัวที่ดาบอ่ะอากูตุเนเน่ละชิลเขาเด่นเนาะอากูตุมีมีชิมไอ้สวยไอ้ที่มาพยินดูตกข่ายออกมาสุลูดากะกันเดียดูมีที่มาเนเน่กันชิดมีมีกันชิดเนาะมีดูปกติมาสู่อันนี้มีอาชีพแต่การมาดูเพื่อดูงานพิรุธเด็กกันเลยหรือไม่ลองเลี้ยบีต่ออาทิตย์ปวักลองเอเดบวักดีมาพงศ์ยิ่งดูแต่การมาดูรู้ไหมจีดีอายุเพื่อแก่ปีบีรู้แต่ตามาจีดีตัวอันยายุเพื่อแก่ปีบีโคดมีอะไรอันยายุเพื่อแก่ปีบีโอเคละทุกอากูดูกันเลยอ่ะทุกมาชีทุกมาชีเอทุกอากูดูกันยี่กันทุกมูอุกันเลยมาอากุตุกันงาดูสิไม่เอาเขินเลยมาอุตุกันดูพี่ตีละกุตุธรรมดีกว่าปีนี้กุตุก้าวมุ่งพี่อากุตุกูเป็นนายบุรุษเนาะโอเคละกันกูเนี่ยเนี่ยจะสียามไม่ยาวทุกอากุตุกันกูด้านนั้นเนี่ยเป็นลูเลไม่ยาวเนาะตีละเราเนี่ยเป็นลูเลไม่ยาวเนาะธรรมชาติเราเนี่ยเป็นลูเลไม่ยาวเนาะวิปัสสนาเนี่ยเนี่ยเป็นมาจากอากุตุโอเคละอเมลีบุยอมอากุตุกังโกฐานะเนี่ยไม่แก่ไหนตีละเราเนี่ยไม่ธรรมชาติเราเนี่ยไม่แก่ไหนปามาเป็นไหนเนี่ยวิปัสสนาญาณจิตญาณนี่อริยตุรกองแก่เก่งตัวแก่นี่มาอเมริกาไปบิลิจันดันละสวาโตจีรีโตอากุตุกังยี่ห้าดีกรุกังยี่ห้าจูมาปีดอกกันเนี่ยพอยดูเด็กการมาดีมาชินีดอกดูอากูตุกังกามีอาสุยเนี่ยปองเป็นเนี่ยสิเป็นเนี่ยเป็นเนี่ยมาเป็นเนี่ยมาไปลูกจูบีเมลูกชีบีตาเปล่าชีบีตากุ้งปาบีตาเนาะกูตุกังกาเลยชินีตาลูกอากูตุกังเลยชินีโอเคเนาะอีโรกรุกังเย่ลูกกังเย่ชินีลูกกังสุรากาลูกกังสุราป้อปางโตกรุกังโตจีรีเด็กกังเจจานันริยากามิโอเกตุปอเมตตาอภิตตาพยาโกตุยติโนตังฆาติ้นขွဲราโตเนาะเอกุนิมาริภิสิดาริปอเอรากังโกบากังลุขอเรปิสานันติยะกังจารอกรุกังลุขอกรุกังจารอพยาเดเปโลเมยะจีวะมาเมญญะเตยะเลมะยะไนกุติกากรุกังจิจุลนทามะสินาวบวะบวะติมามาจีกุโตติอะมายิปิตุปามะมาจีตะภิภิเนอากุตุริย่อเนตวาลิနော်ပိစ္ဆာနန္ဒရိယကကျွလွန်ထမ်းတဲ့ပုဂ္ဂိုလ်ဒီဒီဝမှာတေအောင်အားထုတ်လဲမညာပူညာမရဘူးဖယားရှင်လဲတောင်းလို့မရခဲ့ဘူးဥပမာအဇရတမင်းကြီးနော်အဇရတမင်းကြီးကဒဂရမတွေဘာကိုကျွလွန်ထားပိတုကာရကပိစ္ဆာနန္ဒရိယကအဖေကိုတတ်ထားတဲ့နော်သူတတ်ခိုင်းတာကိုတက်ခိုင်းတဲ့ကံတော့ကိုယ်တိုင်ကိုကြတော့သွားပြီးတော့ဓာတ်နဲ့လှီးဖြတ်တာမဟုတ်ဘူးเนา
ปานาปากเวตาริโอคายไล่เดเมชิชินตัดเลยปาลุเลยญาลุเลยอมิบีกายกังยอวสีกังมะนุกกังยอเมเปเลยดอชิชินตัดเดมะติเตบุสุยินเดกามะหมี่ยวติกังจีมะหมี่ยวเตบุตีตั้วเดขาจารอมากังหมี่ยวตั้วตะคาเดกรุกังยิผิดตั้วจาพุ่นยินโยยะหันตังกาดอดิมาปานาริบาระกันเนปะเตบิลูโกปาราจิกาจาเดโซรา ตัลโลดอเสียชีอ่ะดุริยะกูตั้นเนี่ยดุดันเลยเนี่ยชาทายะตั้ยะมั้ยตียะมั้ยตัดโดตั้นเลยเนี่ยไม่ตีผู้จูเป้ตั้วลงสิปาราจิกะไม่จาตีผู้ตรงเลยซิอาเป้โดสิตุโกผีเผี่ยวลงยาตีผีเผี่ยวลงยาได้ตุกะโหตีตั้วบีโซรมาปาราจิกะจาดุริยะกูเตียงตั้ยิ ปาราจิกาจาร์เนาะปาราจิกาจาร์ไอ้เหรอปาราจิกาตัวสูงตัวบีเนาะพอยินดูปาราจิกาเลวาชีดนั่นแปลว่ามาดูกามะกุกามะกุอันนั้นเป็นมาจะสีดาตัวเต็กตัดตัวสาโกโคระปาราจิกาเราได้เป็นสิ่งโคยุดได้ปีเราก็มาจำไม่พอไม่อยากไปจำไม่พออยากตัดลุลุปาลุลุในลุลีอุปมาจ้าวว่าหางสาวในสกับเบลสุด ไอ้ดิเลบาดิปาราจิกาเลบาลูกเขาเลยเลี้ยงช่องทองเลยเนาะต้องช่องมาบุเนาะเขาเดี๋ยวได้เป็นในช่องทองเนี่ยในช่องทองเนี่ยเหรอปาเบบาเลบาเนี่ยปาราจิกาเลบาจ้าดูตาดนามาส่งช่องเนี่ยยังบอกว่าส่งช่องตัวจ้าดูดีมาเลยเอ็ดลูกไปปอส่งช่องเนี่ยยังได้ส่งช่องเนี่ยตัวต่อลูเนี่ยดอกมาดูบอ ยังต่างอารมณ์แม่ปาราจิกาจัดว่าลูกชีเตียรีอาทุอาทุเบรอมาไม่เนี่ยปุญญาไม่ยารอตัวต่อปาลกุสายาเลสุรอปาราจิกาจัดทารียังต่างกุสารุยาราชิเปลือกกุสายามเลตุชิชิเมตามันีบวกจองเลยยะยังบวกกันนี่เวตามันีบวกจองเลยยะเด็กขาชาเลยยะเด็กขาชาบีรอตามันีบวกเนี่ยเตียอาทุยินดอไม่เนี่ยปุญญาโกชา เนี่ยพูดยังไงอย่างนี้ตามนี้พูดในส่วนนี้เนี่ยพูดยังไงอัดหัวรู้จีเนาะเอ็ดเดอร์ตามนี้รู้อะไรเลยเนาะตัวต่อปาร์ตี้จะไปรู้อะไรไปเปลี่ยนไปเลยยังไม่รู้ยังไม่พิจารณาบุญเนาะแต่คราวนี้เป็นเราชัดๆยังไม่เอาตัวบุญเนาะปาร์ตี้จะจัดอะไรพวกตัวต่อวันนี้พูดในนี้รู้ยังแต่อัดหัวยังไม่เนี่ยพูดยังไงอยากชินเนี่ยแต่พูดในตอนนั้นเราเนี่ยปฏิบัติบุญวันนี้เนี่ยปฏิบัติบุญแบบตัวยังไงบอกอ๋อเจ็บยังนอนเนี่ยไปดูพยาธิยาตานะ
ยด้วยตานานได้มาติขาปองก็ดีกู้ถอนจอดติขาปุ๋ยชีจริงอ่ะเนี่ยนะกู้ได้แต่ติขาปุ๋ยก็ดีกู้ถอนจอดติขาพยาเชียงอุบลตีมันยัดดีจรวดกรรมวาสาเยอะเลยเด็กก็ดีกู้ถอนพยาเชียงจะกู้ดอกปาวาดูไปข้างในปีปีตาเพชรตัวติขาปุ๋ยเลยดีกูเจ้ากะอาทิตย์วันนี้ฉันไปกรุจีเลดอกการิสุบิอะไรอาบักคนละพงพยาเอร์มาจีเลดอติขาบุตัวบ้านติขาบุปอบานติขาบุริยาดีดนาจ้าอีพยาอามันิตาบ้าบัดดีวิโรดีอาบักเลดินทาบัดพยาดีวิโรคนละตอนน้องพยาตุซาบังติขาบุนี่นี่ตั้งอารมณ์ได้จำมั่งลูกเออติขุมเบวีมูลินาลูซีตะขานะตาเสดกาอาบักอาเสดกาอาบักชิมาดีเป็นเนี่ยเต้นวาราชิตแต่ขณะที่บีดีดีตอนเนี่ยเต้นวาราชิตอ่ะปัดเอราวุชิจิเมะเจตนาจารย์ละเจตนาจารย์เราตีละวัตถุดิบเข้าไปตีละวัตถุดิบเข้าไปสุรามาสิ่งที่วัตถุดิบเข้ามากูตีละวัตถุดิบสิ่งที่วัตถุดิบเข้ามาสิ่งที่จิตวัตถุดิบเข้ามาจิตสัญญาตามเก่งข้าวิจารณ์วัตถุดิบเข้ามายุ่งมากตอนที่ยานิคุณยอดเนาะสมมุติญาณทัศนวิทุติอ๋อมุทุติคุณภาพโลกตั้งสีบีปี่ส่งไปတော့ไอ้นี่ซูมาวิทุติเนี่ยซูมาเมญญาปุญญาปอตัวดาพอตบบอกเด้เนาะเราตาธนาสุราตะการามฤนัมเบ็ดเนี่ยบ่ยิบอกป่ะดาพญาชินตาธนาတော်ที่อหลนเต็มมุ่ยละวะตังฆาတော်เมียเยที่ติกขาปุคคลิกูนั่นแหละพอตบบอกมาสิติปิจิญญูโลกกองเนี่ยตังฆาတော်ชินเนี่ยทีนี้ทอดพี่ดอกจีกวนเลดิโอ้สาเรยืนได้จ้ะ
ကိုမိွယ်လေးတွေစားရတာအားတချို့ကအထောက်အကရာသိညာတော့အခါရပါတော့စားရတယ်အားတချို့ကတာမန်တမုဒ္ဓမတုတန်တရမဂရုတမသဝိနည်းပြီးနေမှာတော့ကိုငငယ်တုန်းကရွတ်ထားလေးကိုတတိယဟောကိုတို့ကအဲဒီမှာစာသင်္သဘောတုန်းကရွတ်ဖက်တာအိုးအကုန်စားအကုန်ဆောင်ပြီးတော့ဝိနည်းကိုဆောင်တော့ဝိနည်းလေးဆောင်တော့တခါတိုင်းတိုင်းတိုင်းနဲ့တပုတ်ပြီးတပုတ်တပုတ်ပြီးတော့တန်းပြီးရွတ်ဆောင်ရတယ်စားအုပ်ကိုမကြည့်ပဲဆောင်ရတ
ပါဠိကိုမြင်လိုက်တာနဲ့အနည်းထည့်ကိုသိလိုက်ရုံပဲသူတို့ကိုသင်ဆောင်အောင်တော့အရှင်းကိုပြရင်မှတ်ညာလေးပို့တော်တော်ဘုန်းကြီးတို့ကြတော့အဲ့ဒါဒီအနည်းပါဠိကိုမြင်လိုက်တာနဲ့အနည်းထည့်အောင်လို့ဆိုကြရပါဠိပေါ်မှာအနည်းထည့်အောင်ကြိုးစားရပါဠိလိုရလို့အနည်းလေးပေါ့အနည်းလေးပေါ့အဲ့ဒါရွတ်ဖတ်ရွတ်ဖတ်အဲ့ဒါကိုပြန်ရွတ်လိုက်ပြန်မှတ်လိုက်စကြဆရာတော်ကြီးကမလို့မနောင်နေကြလို့ရှိ
she can go in, she man go in. At a very idea, she can walk, she manly young, Dini Yogi Miacharo, Zangaro Miana Yogi Grozi Miang, who Priad is having area, Matemi Yadale, Priad, Jonjin, Chimani, Priad, Padiba, Jonja, Sierra, Zangaro Medi, Tama, Tidiadi, now you need a Priad. Now, they are in Nanida Barele, Priadi. Priyadi sabi jangan dega pibola de dea molo priyadi. To priyadi o kanago nyani ne kabi jongyari saibi yodea nandea omati. Kanago poni de yodea ya daboli gominare, nandea ya daboli gominare, o yosura tagutora, nasura tagutora. Kanagapa, the pupu, the lulu, the yoyo, o downlight, dingle, nyongle, nyale, kaile, kele, tuna, jina, ole, lila. Oh, Yokanaji, a muse of Pianina, oh, Yokanaji, Yokanaji. Oh, Macona Kanaga, Macona di Piani Babola. Go Macona go di Areno. To the one Macona go Mabione. To the one Macona go Moe Pane. That's why we are asking a Badugo, we ban yap. We ban the Achi go, we ban ma. To the bago, we ban ye, ma win it, Akudo Pieted. Chiela. To the bago, we ban ye babiette. Akudo Pieted, Coco go, we ban ye, Kudo Pieted. You never bat the way, we ban ma, none ever the way ban. Kanangava swing, Rubeka and never bat the beat of we ban. Well, we ban yamle, or yoga. Hopianida go, the Kolo, Hopianida go. Edro, Hopianida go, did a chima, Loba, Dota, Mori, Papiet. The dinga, Nini, de Garamadu. Loba Doda Moha Mashi, Kutu Neni Dabo, Aloba Adoda Amoada, Kutu, Loma Neni Dabo. Okela, or Popia Ned the Bo, or Kanzani de Tikana Pore, Popia Muda Bo, Mahami Kanzani de Gauna Kanza, the Karama Gauna Kanza, Sinsia Kana Chanjanaga, or Kanzana Widena. To Widen a Kanzamu Boma, Matani Dadia Tina, Beniaga Kanzani de Beniaga Boni de. Anyaga Pianide, Edro, the cooking to them, Matani de Tabota Gobalu for it. Think car, then Yakana. In Yakana. Mammy of Luso Bibinid, Mammy of Luso Binid.
कमठा आयुं बोमा मम्मी में बात था डर आगाव ने बोको रिचा बनो बोको मम्मी आ मालू याँ चूसा नी डे आते खाने खाना ना ते खाने खाने ने माकुडू ब्याबारा डट ये ना ची ब्याबारा सुरा लूसो भी नी डे कुडू सिद्धि मेरा में लूसो भी नी डे ते खाने पोमो पोइनोजी पोइनो लेज़ा हाँ ते खाओ फ แต่การเรียนมาดีไล่มามีเล่าแต่ข้าดีอันยันยันตัวชัดหลังนี้ยันยันตัวชัดพ่อเย่นั่งลงตาได้ไหมฮัตยาวัดชุยโยกะบีบีมโนยังสิ่งที่กูดูจะดีกันแต่คนนั้นรู้สึกว่ามีอะไรก็สิ่งนี้ไปแล้วตัวนั่งก็เลยตัวละแต่ที่พี่เทแต่ที่พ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 
ดีเลี้ยงเดี๋ยวดีด้วยมาเล็กเล่นเนี่ยพักเรียนดีได้ใช่ไหมสิบปองก้าก็เดี๋ยวจะตีมันกับเพื่อนยุกับกระเด็นงาดำจียุกับเป็นไรนี่มาดูเลี้ยงเนี่ยดาวูแต่ข้าเดียนเด็กข้าทำไมเดียมันเนี่ยพี่ไปเดียมียงนัวละโอ้พี่ไปเดียมียงจริงตัวคนในบ้านเนี่ยเจ้าตัวละแล้วก็เลี้ยงตัวละพี่ไปเดียมียงนั่นลูกไอ้กับตัดดีจังทีอย่างนี้เอาหนูไล่มาตัวจริงเนี่ย สิ่งที่เปลี่ยนช่อจักขณะเปลี่ยนช่อจักสิ่งที่เปลี่ยนช่อจักก็อีเปลี่ยนจีขณะตัวบริเปลี่ยนจีอ๋อขณะที่ชาญีเปลี่ยนกูขณะจะมาเก่าเนี่ยขณะมาเก่าเนี่ยเปลี่ยนอันนี้สามวันนี้สามเดือนเนี่ยเด็กก้ามูเด็กก้าเปลี่ยนนัดจะมาอันนัดจะขณะตัวบริมาป้ามานิสสัสุรามิชิเวกูทุกขัสุรามิชิเวกูอัตตาสุรามิชิเวกูเอ็ดโลกยังลีน่ะสิ่งเจนี่สิ่งเจนี่เนี่ยยันตัดจิตริกาคุตุ ประตูกูวิบานีนะกูกูกูวิบานีนะเขาเด่นเนาะกูขานายุ่งนะสิกูวิบานลูกสิกูตัวพี่เด็กโมลาตัวเราว่าอาจารย์กูวิบานลูกสิบางเพียงไหมอากูตัวพี่เด็กแต่พยายามเชื่อรู้รอยเนาะไม่มีขานากูเดียอาจารย์นี่เนี่ยยกิมยาประตูกูประตูวิบานีอะกูกูวิบานีนะกูกูสั่งเสียนี่เด็กโมลานาเดียมันนี่เดล่ามาเดียพี่นี่เดล่าอาเดียท่านนี่เดล่ามาเดียท่านนะกูสิกูบาลูนี่นะ อะไรกันนี่ล่ะสิ่งเจนี่ล่ะวิบานี่ล่ะโอเคเนาะก็ขานาจังกูกูที่วิสุยินตัวว่าขานาจังเลยที่ตัวกูขานาโกเย่ที่ยุ่งนั่นดูที่อันนี้ซะยุ่งนั่นอันนี้เด็กก็ยุ่งนั่นอันนั้นตลอดมีอภินิโลกมาชีเดขานาดูกูเลยกี่เลี้ยงตัวกูขานาเลยงาบ้าไปกูขานางาบ้าพี่ตัวกูตัวว่าขานาเลยงาบ้าไปตัวกูขานาก็ยุ่งนั่นนะบ้าชีตัวเดียวยุ่งนั่นไป กูขานาก็อันนี้สั่งเลยตัวรู้เลยอันนี้สั่งกูขานาเด็กก็ตัวรู้เลยตัวข้ากูขานาอันนั้นจะตัวรู้ขานาเลยอันนั้นจะแกจะตุยเดจะตาเรจโอเคนะขานาดูมีดีมาเป็กขานาใหญ่ๆปัจจุบันเพียบๆเชื่อปอลแล้วเดี๋ยวมีต่อยุ่งนะสิโนอากงโนเพียบีอากงโนเพียนี่ละโอเคละวิวยาจะมีเดี๋ยวมีต่อปกุยุคโลกันนั่นโลกายุคนั่นโลกาเตชิโลกาเตเมนโลกาเดีย เช่นบอลนั่นเองตั้งแต่เดียร์มาเดียร์มันอากงโน่เพี้ยปีรอบเพี้ยกูเพี้ยนี่เลยเพี้ยปีเพี้ยสีนี่เนี่ยด้วยตาจ้าเพี้ยปีสีเดียร์ตัวบอกก็ตัวกัดเดชะเช่นนี่นะเช่นนี่นะลีกูยังลีเนี่ยจังจ่าลีใส่แบบแก่แก่ปีรอบจีนี่เนี่ยยังลีก็ไม่กัดเดชะเพี้ยไม่กัดเดชะก็แต่ตัดดีบุรียาเนี่ยช่วยยังตัวมันนะจีนบอลนี่เนี่ยตัวบอกกูที่เนี่ยทำเลยพอพับยานีไปรอบตัดดีเนี่ยทำเลย อุริยาลีเนี่ยซึ่งพบเนี่ยตัวพ่อฮะชีลามชีลาอุริยาลีเซนัยอุริยาลีเต็มไปกี่เลยเด็กขามาพบยามุตัวพ่อฮะสักการ์เนย์ปอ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 นี่เลยสักการ์เนย์เจ้าเจ้าเจ้าสักการ์เนย์เพียบเพียบเลยสักการ์เนย์เพียบเนี่ยปอเลยปอเลยปอโกสักการ์เนย์ก็เปียวยี่ปอเลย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 ซาดามบีดามเปียวยี่เพียบเลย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 โอเคละโกสักการ์เนย์ก็เปียวยี่ไปดูรูปยามยามเอา ปอเลยเปล่าเลยปอเลยปอเลยปอเลยเลี้ยงมีอะไรเนาะซาจักรบีจักรบีอย่างนี้ไปดูรู้เชื่อบีเปลี่ยนนี่ละกงเพี้ยกงเปลี่ยนนี่ถ้าดูถ้าดูเชื่อบีเปลี่ยนนี่เนี่ยปอเลยเปล่าเลยจะบอกดูดิมาปอบาฮาจีนี่ลูกตาชาลอยาละมาเพี้ยองตาลอยาละมาเพี้ยองตาลอยาละตัดดีเพี้ยบอกเพี้ยบอกวีตัดดีตัดดีเพี้ยตัวเปียตัวนั้นตัดดีกงยี่เปียตัวนั้นโอเดนเนาะตัวตัดดีก็สักการณ์นี้มาจิตเอาอันนี้ไงลิมีอะไรตัดดีเลยก็
Upama belu le suro. Apsha le di chong thong da. Akali di chong no. Akali di chong da bido. Sengli ne nang long le go go bido. Apsha le bo lo cha le. Apsha le bo lo cha le de kama. Apsha le bo ma nang long do di ten cha le de la. Chetsu ba pia doare. Ako bio cha doare. Chibi bio cha doare no. Mamiya wula. Chibo do maya le bu. ဟုတ်တယ်เนาะအဲဒီလိုပဲယုံနာအစင်တို့ဒီစက္ကံလေးဘာဖြစ်နေသူတဘောသူဖြစ်လိုက်ပြပေါ်လဲပြောလဲပေါ်လဲလင်းမြန်နေတာကိုဟိုကတမာတိအချိန်လေးရပြီးတော့မှာတမာတိအချိန်လေးတွေချိန်နေပြီးတော့မှာထောက်လဲခန္ဓာကြီးရတယ်။ညာလေးနဲ့ထောက်စိတ်ကိုချော့ချက်ခန္ဓာကအေးစိတ်ကိုတကောင်းသက်သာလေးနဲ့ကြောင်းညာလေးစိတ်ကြီးမှာအကြီးခန္ဓာကြီးအကြီးညာအောင်မှာရစပြပြပြစီနေတဲ့ဒုက္ခသစ္စာကြီးနဲ့မေတ္တာသစ
lulu ni bila sih. Mereka desa ga alu dulu lulu deh mula. Mereka desa di sijin sijin gua miao lagi ya. Tukar desa miao dia. Tamu dia desa oleh lulu baby piang jualan dia. Mereka desa tadi jauh niroda desa nebe gua miao biu orang le tuga atu ni. Mereka desa di alu banyak lulu deh tahun lulu banyak lulu deh. Adik kan lenyut tahun jauh tahun le no. Mereka desa banyak lulu deh alu tahun lulu deh. Pada sahaja bayi cantik, juga pada sahaja. Pada sah bebo juga. Pada sah saya, ini desa lima sahaja juga. Pada sah tawon yu aduhkan. Mereka desa kat tawon yu aduhkan, no? Dan mereka bawa na tadi di, alu tolong lo tu alu ka, tu ka ni on ni on ni on aduhkan lo. Tu to, mereka desa dia di nama dia tidak, maju bang sangat yang. Tamadi, Uriya, Tanya, Tadinya, Pemantada, Tadinya, Kakakabeciya. Tamadi, Tanya, Tengbeya. Tamadengkan baga, Tungtade. Jauhi tepo, Nai tepo, Kanapora tepo, Tungtade, Tepo, Tamadengkan baga. Tungtade, Tamadengkan baga, Tamadi, Tengbeya, Jara, Sumpya, Lada, Oh, Akong, Pya, Akong, Pya, Nida, Go. Akong, Pya, Bi, Akong, Pya, Nida, Go. Pya, Po, Lada, Miyada, Tengkata, Daya, Rudi. Aku waktu pilih itu waktu pilih ni aku pilih dah lekuk ni saya la, pilih dah lekuk ni saya la. Kau aloga agaknya bi cini yo, betul ko cini ya me, koko ko, betul kena jia me. Tado abu kong jia dalam itu abu kong jiu jia ramu puno, bapau jia me, paramapau, bapau. Di yaja kana, yaja mima buku tu lah kana ko jia ramu puno, tua. Jika dinya kana guji ga, jilu meyau. Dinya sura masih, masih dinya si parama. Dinya sura masih, okay lah. Si ga parama si. Ji parama yona ga, jili dui lali, jila li dui lali, dui lali tinca tinca lali. Dinya sura kana guke kuna meli, caci leba. Di sebenar sancau ma cida nama lekan ki. Kau nama lego kenapa yang jilai? Ngan nama sebesar jauh makan ni lah, sih lah, masih bu, kau makan dah lah. Degolong cungji sebesar jauh ngah sih dale dego degolong nyana cungbi, pemah nama lego pernah kan ni dale. Pernah mah sih ni dale tu sih lah. Kau wei tung suai bu kenapa cerita? Pinya ni beri mah kenapa cerita? Jauh jauh surale nama cerita, nama surale. Ami abe cedara, poyi dilasi surale, ami nama cedara, pinya wohara. Tuto, kemudian ada le yogi pokoti, tu pinya ko ciara mabuno, pinya ko ayong biupan miayi pabila tamatapit, pinya ko ayong biupan tamatapit, sang sedepit, sang lain ko yabang. Parama ko ayong biupan wipatananya pit, menyapunya pome. Siapa? Pinya ko ayong biupan Yuyin tamatha sanglan go yao bila bhyama bhi yao me parama go ayong yuyin parama parama go yonan go ayong yuyin parama parama ayong jati bego jitu bhi ma menya bhonya naipa chanda go ayong bhi me jitu miya me chajamolo dekarama lui pinya go le tipa parama go le nale paasi pinya niyama parama go patone parama niyama pinya go patone
มาตอนนี้เอาเด่นเนาะดูดิตรงตรงนี้เลยธรรมะอะธรรมะธรรมะอะธรรมะดูนี่จะเนี่ยบาหุธรรมะลูกขอมันเลยมั้ยดิบาหุอะธรรมะขอมันเลยมั้ยดิธรรมะสุราหะเมลีบาโพลีบาเนปังปริยัติเสบาตอนเดียวเอาเด่นเนาะเมลีบาโพลีบาเนปังปริยัติจิตเตยะเสบาดีบาลูกขอเด้จะธรรมะ อาตมาสุราก็อกุโตเสณบาเยโทตมุสิ7บาเยโทตมุสิ7บาเยโมหะมุสิ7บาเยอกุโตเสณบาก็อาตมาลูกขอได้เลยพี่เนาะแกลูกดิตรงนี้ธรรมะดิอาตมาตรงนี้เนี่ยตุยแหละอะยังไม่รู้ซาแล้วตัดผุดเลยอีอะตรงนี้นั้นแหละตบอปอกลูกชื่อพะยาอสงมาดิเกยเนาะเปียบาตะกาไปมั้ย อเปนังไปสีจัดเดธรรมตัตติดิณะลงนาเรมะเก็งชีอองโจซาอาทุเนญะบาสิโลเมตตาโอยิแกอฉิตนายิกุ้งซงตวาจิญญองเลออชิติมีนาปุญญะกัมมีนายะนิยะโกพุทธามะสวาสินิยาโตอิโหปัญญ์ปะอัตโตกันเนอโจปิญญะเนโจปิริโกนายิมะตะตะกุโตสินะตระสวาโตจอกอาจารย์ปริตานิมะเนยะสินิจิตตาตออาสระสังคิวโยยวิน โอมิญญิตุกขังปองโตมาเก็งเวียผิดผิดต่ออาปยาติโยคะวรณันตุมาลุกิญญะผิดผิดต่อตีวันทุกขะกะติชุญญิญญะมาญะนิพพานตุปาโพนิทันติสัยยองไนอองโจซาอะทุนัญจะสิกุญญาตติเอกุตุเตยะติยินเวไปไปตะโลกะลุงโกเมตตากัมมัชฌันสิพญัญญะเมเชยัมมายาตระวะชันตาโกสิญญะจะปาสิอันตระเกณฑ์เบิดวิชินเลงิชันตาจะปาสิอาอะยะมายาตระวะ ชันตาโกสิญญะจะปาสิอันตระเกณฑ์เวทเวชินเลงิชันตาจะปาสิอนันตสัจจาวะมยาตระวะชันตาโกสิญญะจะปาสิอันตระเกณฑ์เวทเวชินเลงิชันตาจะปาสิ เตยโหเตยนะญาตระวะชันตาโกสิญญะจะปาสิอันตระเกณฑ์เวทเวชินเลงิชันตาจะปาสิโอสิณภะเวยังกวาจัมมาจะปาสิโอสิณภะ เมยังกวาชันตาจะปาสิเมตตานะลุงโอสีตุชวนยงจะปาสิเมตตายันตุโทสะมุอโปกิงปาสิเมตตาเยจังโอสีเพียงเอเจนจะปาสิขันธ์กันดีนะลุงโอสีตุ ชวนยงจะปาสิโดมิตตาสวนกวาลวนเอจัญจะปาสิโดมิตตาสวนกวาลวนญิญจัญจะปาสิอีโกปุญญะมะปุญญะจองอมตะเขมปีนิพพังโก เอกังทุ่งชาวยาวเสดต่อยันนี้ยักขุอาโดตัมยะมยะบากะโวมีวาเสยามโยตังอาเนโอมาสังเจโอซองนักกะอิงสะยุจิตัมยะลงโซวงตงเจตะ เอเพตัมญะชีชีตัมญะวินิยะโตยาจะปะสิปิงาเวติมยาฤตาทุกขอเสตตา
Udo mia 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 yudo muja pagunglo riya duro gongo uta ato nyeda ne yeno do ato yato udo mande mia rogo wan mia wan da swapshin tadu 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 Udo Mia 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 Yudo Muja Pagunglo Riya Duro Gombo Oda Ato Mieda Ne Yeno Do Ato Yato Udo Manda Mia Dugo Pamya Wanda Swapshin Tadu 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 Udo Mia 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 Yudo Muja Pagunglo Riya Duro Gongdo Oda Ado Nyeda Ne Yeno Do Ato Yado Udo Manda Mia Dugo Mia Wanda Swapshin Tadu อาตุอาตุอาลังโกสิเนเปียจัมมาฉันตาโลสิยะเจนทุกข์ความหมดไปฉันตาจึงก็ยังมาอยู่ในจับบาสิโกตุเตยะทุกข์เปี่ยวไม่นั้นจา